ຫຼັງຈາກທີ່ຄຳຫຼ້າອັດຄລິບໄປປະມານ 2-3 ອາທິດເນາະ ເຂົ້າກໍເຫຼືອງແລ້ວພີ່ນ້ອງ. ຂອບຄຸນມາກເດີພີ່ມົນທີ່ແວະເຂົ້າມາໃຫ້ກຳລັງໃຈ. ບໍ່ມີຝົນເລີຍ ບໍ່ມີລົມເລີຍພີ່ນ້ອງເອີຍ ໄມ່ມີລົມເລີຍນະ. ຈະພາດູພູເຂົານີ້ແຫຼະ ດູພູເຂົາສາຍນ້ຳ. ໄລຟ໌ແປັບໆນະຄະ ຈະບໍ່ໄລຟ໌ນານ. ນ້ອງມາລີ ສະຫວັດດີຄ່ະ. ນ້ອງເຊີໂມ ສະຫວັດດີຈ້າ. ສະຫວັດດີຄ່ະຍາຍມົນ ຂອບຄຸນມາກໆເດີ. ຂອບຄຸນທີ່ແວະເຂົ້າມາໃຫ້ກຳລັງໃຈນະ. ຂອບຄຸນມາກໆເດີພີ່ນ້ອງ. ຢູ່ໜ້າບ້ານຄຳຫຼ້າ ມື້ນີ້ເຂົາເຈົ້າເຮັດບຸນແໝ ເຂົາເຈົ້າທຳບຸນ. ລົດແຫ່ຮ້ອນມາກ ໄລຟ໌ສົດໄມ່ໄດ້ເລີຍນ້ອງແພງ. ໂອ້ ແມ່ນບໍ່? ນັ້ນແຫຼະ ຄຳຫຼ້າກໍຊິຂຶ້ນແປັບໜຶ່ງນີ້ແຫຼະ ຂຶ້ນປະມານເຄິ່ງຊົ່ວໂມງ. ຢູ່ໃນຫ້ອງກໍເຢັນຢູ່ ແຕ່ວ່າ AI ເພິ່ນບໍ່ຊອບ ເພິ່ນຢາກໃຫ້ອອກນອກຫ້ອງວ່າຊັ້ນເດ້ ກໍເລີຍມາເບິ່ງໝາກບວບໝາກໜອຍຢູ່ນີ້ຊະເນາະ. ມາເບິ່ງຍອດໝາກບວບໝາກໜອຍຢູ່ກ້ອຍເຮືອນຄຳຫຼ້ານີ້ແຫຼະ. ແມ່ມາລີກໍ ໂອ້ຍ ຫົວໃຈກອດໆໃຫ້ເດີ ແພງຄຳຫຼ້າ. ດຽວຄຳຫຼ້າກໍຈະລົງລະ ອີກປະມານ 10 ນາທີ ຂໍໃຫ້ໄດ້ເຄິ່ງຊົ່ວໂມງເນາະ ໄດ້ຕັ້ງບ້ານລະ. ຂອບຄຸນມາກໆເດີທີ່ແວະເຂົ້າມາໃຫ້ກຳລັງໃຈພີ່ນ້ອງເອີຍ. ຊ່ວງນີ້ກໍລົມເພິ່ນກໍບໍ່ຄ່ອຍມາເນາະ ຝົນຊິຕົກແດ່ ລົມກໍຫາຍໄປໃນພຸ້ນພີ່ນ້ອງ. ລົມກໍໄມ່ຄ່ອຍມານະ. ເດ້ ຄຳຫຼ້ານະ ປູກຜັກໄວ້ກິນເອງ ປູກຜັກສວນຄົວໄວ້ກິນເອງຄ່ະ. ແນ່ ເຫັນບໍ່? ດຽວເດີພີ່ບົນ ຄຳຫຼ້າຊິໃຫ້ດູ ຄຳຫຼ້າຊິເອົາອັນນີ້ອອກກ່ອນ. ຄຳຫຼ້າກໍຈະປູກຜັກປະມານນີ້ແຫຼະ ເປັນໝາກແລ້ວເດ້ນີ້ນະ ໝາກໜອຍງູນະພີ່ມົນ. ເດ້ ຫຼັກໃຫຍ່ຢູ່ນີ້ລະເດ້ ຫຼັກໃຫຍ່ຢູ່ນີ້ລະເດ້ພີ່ນ້ອງ. ເດ້ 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 ເອີຍ ຊິໄດ້ກິນແລ້ວ ຊິໄດ້ກິນແລ້ວພີ່ນ້ອງເອີຍ ຊິໄດ້ກິນແລ້ວ. ເດ້ ຄຳຫຼ້າກໍຈະໃສ່ນ້ຳລິນນັ້ນນະ. ກັອກກໍຈະຮົ່ວອີກແລ້ວພີ່ນ້ອງ ກັອກກໍຈະຮົ່ວອີກລະ. ອັນນີ້ກໍຈະເປັນບ່ອນທີ່ຄຳຫຼ້າແຕ່ງຢູ່ແຕ່ງກິນເລີຍເນາະ. ອັນນີ້ກໍຈະເປັນ ບ້ານຄຳຫຼ້າຈະເອີ້ນວ່າສານຫັ້ນນະພີ່ມົນ ບ້ານຄຳຫຼ້າຈະເອີ້ນວ່າສານ. ກໍຈະປະມານນີ້ແຫຼະ ປູກຜັກ ປູກໝີ່ ປູກຫົວສີໄຄ ໃບຂີ້ຫູດ ແລ້ວກໍຈະເປັນຜັກບົ່ວ ຜັກຫອມ ເຄື່ອງໃຊ້ເຄື່ອງກິນນີ້ແຫຼະເດ້. ແລ້ວກໍເດ້ ກໍຈະຂຶ້ນເມືອປະມານນີ້ເດ້. ໂອ້ ເປັນຫຼາຍເດ້ຫັ້ນນະ ຄຳຫຼ້າຍັງບໍ່ໄດ້ເບິ່ງແໝ. ງາມຈ້ານ້ອງແພງ ບົນປ່າເລີຍ ແມ່ນລະວ່າເດ້. ອັນນີ້ກໍຈະເປັນຜັກ ອັນນີ້ຈະດີເດ້ພີ່ມົນ. ໂອ້ ຂອບຄຸນມາກເດີ ຄຸນເຊີໂມ ທີ່ແວະເຂົ້າມາໃຫ້ກຳລັງໃຈ. ຜັກອັນນີ້ຈະເປັນຜັກເຜົ່າມົ້ງທີ່ເຂົາເຈົ້າເອົາໄປທຳຢາເນາະ ຈະດີສຳລັບຜູ້ຍິງນະ. ຜູ້ຍິງກິນກໍຈະເຮັດໃຫ້ມົດລູກກະຊັບ ປະມານນີ້ແຫຼະ ເພິ່ນວ່ານະເນາະ. ອັນນີ້ກໍຈະເປັນຜັກຫອມ ຜັກຫອມອິດອັນນັ້ນເນາະ. ອັນນີ້ກໍຈະເດັດ ມື້ໜຶ່ງຄຳຫຼ້າກໍຈະເດັດໄປຕົ້ມ ໄປແກງຫັ້ນແຫຼະ ຫຼືບໍ່ກໍລວກກັບແຈ່ວ ປະມານນີ້ແຫຼະ. ກໍພໍບໍ່ໄດ້ຊື້ພີ່ມົນເອີຍເດ້. ອັນນີ້ມີຮອດອັນນ່າ ອັນນີ້ແມ່ນຫຍັງເນາະ ອັນນີ້ ຄຳຫຼ້າກໍບໍ່ຮູ້ວ່າແມ່ນຫຍັງ ຫາວ່າຂຶ້ນມານີ້ເອງ. ອັນນັ້ນກໍຈະເປັນຜັກບົ່ວແໝ ພີ່ມົນ ເບິ່ງແໝ ຜັກບົ່ວຄຳຫຼ້ານະ ໃຫຍ່ແທ້ ໃຫຍ່ວ່າເດ້. ເຫັນບໍ່ ເຫັນບໍ່ ໃບໃຫຍ່ໆ ປະມານນີ້ແຫຼະພີ່ມົນ. ຄຳຫຼ້າກໍກ້າໝາກເຜັດໄວ້ ຖ້າວ່າຍາມຝົນ ຝົນມາແລ້ວກໍຈະເອົາໄປ ໂອ້ ຜັກອັນນີ້ ຜັກກະສັງ ບັກງາມໆ ເຫັນບໍ່? ໂອ້ຍ ຍຳໄດ້ແຊບເດ້ນີ້ ເອົາໄປຍຳ ແຊບຄັກໄດ໋ ໄປຍຳນີ້ນະພີ່ນ້ອງ ແຊບຄັກແຊບແນ່ໄດ໋ນີ້ນະ. ຊີ້ແຫຼະ ທຳມະຊາດບ້ານນາຄຳຫຼ້ານະ ຢູ່ຕາມປ່າໄມ້ເດ້. ໝາກພິກກໍເປັນລະເດ້ນີ້ນະ ໄດ້ໃສ່ແຈ່ວເດ້ນີ້ນະ ພີ່ນ້ອງເອີຍ. ຜັກສວນຄົວດີມາກເລີຍຈ້າ. ແມ່ນລະວ່າພີ່ມົນ ຄຳຫຼ້ານະ ເພາະວ່າເຮົາບໍ່ໄດ້ຊື້ເນາະ ບໍ່ແມ່ນຫຍັງດອກ ທຳໄປນັ້ນແຫຼະ ເຮົາກໍກະສິກຳ ເຮົາກໍກະເສດໃສ່ຢາ.